ܕܪܫܐ ܬܪܝܢܐ، ܒܨܢ، ܒܗܪܢܬܐ ܕܫܪܓܐ، ܝܥܢܝ إضاءة المصباح. ܢܝܫܐ ܕܚܘܦܛܐ، ܐܪܐ ممكن ܫܪܓܐ ܕܐܝܕܐ ܦܠܚ ܕܠܐ ܒܬܪܝ، ܘܐܡܪܐ ܡܨܚ ܓܠܝܐ ܕܡܠܚ ܠܗ ܕܠܐ ܒܬܪܝ، ܒܗܘܬ ܫܪܝܪܐ ܐܢ ܐܡܪܚ ܠܐ، ܝܥܢܝ ܒܗܘܬ محق ܐܢ ܐܡܪܚ ܠܐ. ܐܝܐ ܠܐ، غلط ܝܠܗ، ܚܠܬ ܠܗ. ܒܐܡܪܬ ܝܗܒܠܢ ܒܬܪܝ كهرباء ܕܒܗܪܐ ܫܪܓܐ، ܝܥܢܝ ܒܬܪܝ ܫܒܩ ܓܠܝܐ ܕܠܗܒܐ. ܐܠܐ ܕܐܟܝ ܡܫܢܐ كهرباء ܡܢ ܒܬܪܝ ܠܫܪܓܐ؟ ܕܗܘ ܢܝܫܐ، ܕܗܘ ܚܘܦܛܐ ܒܝܕܥܚ ܕܐܟܝ ܒܬܪܝ ܝܗܒܠ كهرباء ܩܐ ܫܪܓܐ. ܡܨܬ ܚܛܛܬ ܒܘܬ ܣܒܒ ܫܛܐ ܘܫܪܝܪܘܬܐ ܠܝܕܥܬܐ ܡܡܛܝܬܐ ܕܗܘܠܐ ܒܚܕܕܐ ܟܕ ܒܗܪܢܐ ܫܪܓܐ ܟܗܪܒܝܐ. ܐܡܪܐ ܓܘ ܕܗܘ ܚܘܦܛܐ ܒܝܕܥܚ ܕܐܟܝ ܡܡܛܐ ܒܬܪܝ كهرباء ܠܫܪܓܐ ܩܕ ܠܗܒ ܒܚܕ ܚܕܟܡܐ خطوات. ܐܢܐ خطوات ܡܘܕܝ ܝܢܐ؟ ܣܢܝܩܬ ܒܬܪܝ، ܩܢܝܐ ܘܐܪܩܡ ܘܚܕ ܬܝܠܐ ܠܐ ܡܡܛܝܢܐ كهرباء. ܡܬܚ ܒܬܪܝ ܡܢ ܣܝܘܡܐ ܘܓܠܘܙܐ، ܡܡܛܚ ܠܗ ܬܝܠܐ ܟܗܪܒܝܐ. ܚܙܝܡܘܢ ܡܢܕܝ ܥܒܕܐ ܗܘܝܐ ܠܘܦܐ ܘܚܙܝ ܡܘܒܪܐ. ܣܢܝܩܐ ܚܕ كهرباء ܙܥܘܪܐ، ܫܪܓܐ ܟܗܪܒܝܐ ܙܥܘܪܐ. ܡܬܚ ܠܗ ܓܘ ܪܫܬܐ ܕܒܬܪܝ. ܐܟܐ ܡܬܚ ܠܗ ܗܕܟܐ wire، ܬܝܠܐ. ܓܘ ܪܫܐ ܕܝܗ ܡܬܚ ܠܗ ܐܘܐ ܒܪܩܐ ܙܥܘܪܐ. ܚܙܚ ܡܘܒܪܐ ܘܟܬܒܚ ܠܗ ܫܘܪܩܐ. ܡܒܝܢܐ ܛܠܢ إنه كهرباء ܒܢܩܠܐ ܝܠܗ ܡܢ ܒܬܪܝ، ܡܢ ܡܪܝܡܢܐ ܘܣܝܘܡܐ، ܡܢ ܣܝܘܡܐ ܡܪܝܡܢܐ ܙܒܪܐ ܝܠܗ ܓܘ ܕܐܗܐ ܚܠܩܬܐ ܘܒܠܗܒܐ ܐܗܐ ܫܪܓܐ. ܐܝܠܘܦ، ܦܬܐ ܕ242. ܠܦ̈ܐ ܟܗܪܒܝ̈ܐ، ܝܥܢܝ تيارات كهربائية. ܫܚܘܢܝ̈ܬܐ ܡܬܙܝܥܢ̈ܐ، ܝܥܢܝ شحنات متحركة. ܐܝܕܘܥ ܫܚܘܢܝ̈ܬܐ ܫܠܝ ܦܝܫܝ ܣܕܝܬܐ ܥܠ ܚܕ ܓܘܫܡܐ، ܝܥܢܝ ܕܝܠܘܟ ܫܚܘܢܝ̈ܬܐ ܦܝܫܝ ܣܕܝܬܐ ܚܕ ܓܘܫܡܐ. ܐܠܐ ܐܦ ܫܚܘܢܝ̈ܬܐ ܫܠܝ ܡܨܝ ܙܝܥܢ ܚܙܐ ܠܗ ܡܙܠܐ ܕܙܘܥܐ. ܐܡܪܐ ܐܦܢ ܫܚܘܢܝ̈ܬܐ ܡܨܝ ܡܫܢܝ ܚܙܐ ܠܗ ܚܕ ܐܘܪܚܐ ܡܫܢܝ. ܦܪܩܥܬܐ ܟܗܪܒܝܬܐ ܫܠܝܬܐ ܦܠܛܐ ܡܢ ܫܚܘܢܝ̈ܬܐ ܟܗܪܒܝ̈ܐ ܡܬܙܝܥܢ̈ܐ. ܡܪܘܢ كهرباء ساكنة ܦܠܛܐ ܚܕ ܩܠܐ ܡܢܗ، ܐܝܡܢ ܕܡܫܢܝ ܐܢܝ ܫܚܘܢܝ̈ܬܐ. ܐܪܐ ܕܫ ܠܗ ܪܫ ܠܘܟ ܟܦܫܬܐ ܟܗܪܒܝܬܐ ܩܠܘܠܬܐ ܐܝܡܢ ܓܝܫܬ ܒܕܒܩܬܐ ܕܬܪܥܐ. ܐܡܪܐ ܚܝܐ ܡܪܝܫܬ ܐܝܕܢ ܕܒܩܬܐ ܕܬܪܥܐ ܒܚܕ ܒܪܩܐ ܙܥܘܪܐ ܬܡܐ، ܐܝܐ ܡܘܕܝ ܝܠܗ؟ ܡܫܢܝܬܐ ܫܚܘܢܝ̈ܬܐ ܟܗܪܒܝ̈ܐ. ܐܝܬܠܢ ܬܪܝ ܫܚܘܢܝ̈ܬܐ، ܫܠܝܐ ܘܫܟܝܢܐ. ܫܘܚܠܦ ܠܗ ܓܠܐ، ܐܘ ܫܚܘܢܝ̈ܬܐ ܡܬܙܝܥܢ̈ܐ ܦܝܫܝ ܩܪܝܐ ܬܪܥܐ ܕܫܚܘܢܝ̈ܬܐ ܟܗܪܒܝ̈ܐ، ܓܠܠܐ ܟܗܪܒܝܐ، ܝܥܢܝ ܐܡܘܐ تيارات كهربائية. تيارات كهربائية ܡܘܕܝ ܝܢܐ؟ ܝܠܗ ܐܘܪܚܐ ܓܕܫ ܓܘܗ ܚܝܠܐ ܟܗܪܒܝܐ ܚܕܪ ܓܘܫܡܐ. ܐܘܐ ܐܡܪܝ ܠܗ تيارات كهربائية، ܓܠܠܐ ܟܗܪܒܝܐ، ܓܠܠܐ ܟܗܪܒܝܐ. ܒܬ ܡܘ ܒܝܬܐ ܡܫܚܐ ܐܘܐ ܟܗܪܒܐ، ܒܬ ܡܘ ܟܠܝ ܠܗ ܐܘܐ ܟܗܪܒܐ. ܐܘ ܟܗܪܒܐ ܕܝܬܐ ܛܠܢ، ܡܘܠܝܕܐ ܗܘܐ، عام ܗܘܐ، ܒܬ ܡܘ ܟܠܝ ܠܗ، ܒܬ ܡܘ ܝܥܒܕܝ ܝܬܐ ܡܫܚܐ، ܐܫܘܪ ܠܐܟܐ، أمبير. أمبير. ܓܘ ܚܘܦܛܐ ܥܒܝܪܐ ܩܡ ܠܘܟ ܡܡܛܝܬܐ ܕܬܝܠܐ ܫܪܓܐ ܒܬܪܝ، ܨܢܥܬܐ ܡܙܠܐ ܬܪܥܐ ܓܘ ܫܚܘܢܝ̈ܬܐ ܡܪܝܡܢ̈ܐ. ܡܙܠܐ ܨܢܥ ܠܓܓܠܐ ܟܗܪܒܝܐ ܦܝܫܐ ܩܪܝܐ ܚܘܛܪܐ ܟܗܪܒܝܐ. ܬܢ ܥܒܕ ܠܢ ܓܘ ܕܗܘ ܚܘܦܛܐ ܩܒܠ ܗܕܝܐ ܐܡܝܪܢ ܬܝܠܐ ܘܒܬܪܝ ܘܫܪܓܐ، ܐܝ ܡܘ ܥܒܕ ܠܢ؟ ܚܕ ܚܘܛܪܐ. ܐܝ ܡܘ ܐܡܪܝ ܠܗ؟ ܚܘܛܪܐ ܟܗܪܒܝܬܐ. ܡܘܕܝ ܝܠܗ؟ ܡܙܠܐ ܨܢܥ ܠܗ ܠܓܓܠܐ ܟܗܪܒܝܐ، ܝܠܗ ܚܕ خط، ܚܕ ܬܪܨ ܠܘܟ ܡܛܐ ܒܝܗ ܟܗܪܒܐ. ܘܒܬܪܝ ܡܘܕܝ ܝܠܗ؟ ܝܠܗ ܟܘܪܬܐ ܟܗܪܒܝܬܐ، ܡܦܪܝܐ ܬܘܩܦܐ ܫܚܘܢܝ̈ܬܐ ܓܘ ܚܘܛܪܐ ܟܗܪܒܝܐ. ܡܘܕܝ ܝܠܗ ܐܝܐ؟ ܚܕ ܟܘܪܬܐ ܬܘܩܦܐ ܝܠܗ، ܚܕ خلية ܝܠܗ ܩܐ طاقة. ܫܢܝܐ ܡܘܕܝ ܓܘܗ؟ ܫܚܘܢܝ̈ܬܐ. ܦܝܫܐ ܡܫܚܬܐ ܬܘܩܦܐ ܕܝܗܒܠ ܒܬܪܝ ܒفولت. ܒܬܪܝ ܘطاقة ܕܝܗܒܝ ܠܗ ܒܬ ܡܘ ܟܠܚ ܠܗ، ܒܬ ܡܘ ܡܫܚܚ ܠܗ؟ ܒܬ فولت، أمبير. تيارات ܕܒܪܩܐ ܝܢܐ. ܒܘܠܬ ܡܘ ܝܠܗ؟ ܟܘܪܬܐ ܟܗܪܒܝܬܐ. ܐܟܐ ܐܝܬܠܢ ܚܕ ܫܘܐܠܐ: ܡܐ ܣܗܡܐ ܟܐ ܐܟܠܐ ܟܗܪܒܐ ܕܬܪܥ؟ ܕܐܟܝ ܡܘܕܝ ܣܢܝܩܐ ܩܕ ܫܢܐ ܐܡܝܪܢ؟ ܚܘܕܪܐ ܟܗܪܒܝܐ، ܚܘܕܪܐ ܟܗܪܒܝܐ. ܚܕܐ ܐܝ ܨܘܪܬܐ ܚܙܝܡܘܢ. ܐܟܐ battery، ܬܐ ܫܪܚܐ، battery ܕܐܟܝ ܝܠܗ؟ ܨܘܪܬܐ ܕܡܘ؟ ܚܘܕܪܐ. ܦܐܬܐ 243، ܚܠܨܬܐ ܕܫܪܚܐ. ܕܐܟܝ ܐܬܐ ܬܪܘܨܐ ܐܘܐ light. ܚܙܚ ܡܘ ܐܝܬܠܢ. ܫܢܐ ܚܘܕܪܐ ܟܗܪܒܝܐ ܚܒܝܫܐ ܒܬܪܝܐ ܘܫܪܚܐ ܘܬܐܠܐ ܥܠ ܗܘܠܐ ܡܫܚܠܦܐ ܐܝܟ ܢܚܫܐ ܘܦܠܣܬܝܟ. ܡܘܕܝ ܝܢ ܬܪܘܨܐ؟ ܐܡܪܢ ܬܐܠܐ ܕܢܚܫܐ ܘܒܬܪܝܐ ܘܦܠܣܬܝܟ. ܐܝܬܠܢ ܚܕܟܡܐ ܗܘܠܐ ܓܘܗ ܕܡܡܛܝܢܐ ܝܢܐ، ܝܠܗ ܗܘܠܐ ܡܫܢܐ ܓܘܗ ܟܐ ܐܟܠܐ ܟܗܪܒܐ ܒܦܫܝܛܘܬܐ. ܐܢ ܡܢܕܝܢ̈ܐ ܡܡܛܝܢܐ ܡܫܢܐ ܓܘܗ ܕܝ ܪܒܐ سهل ܟܗܪܒܐ. ܐܝܬܠܢ ܠܐ ܡܡܛܝܢܐ ܠܐ ܡܫܢܐ ܓܘܗ ܟܗܪܒܐ ܡܐܟ ܕܝܢܝ ܦܠܣܬܝܟ. ܐܘܐ ܡܡܛܝܢܐ. ܐܝܬܠܢ ܠܐ ܡܡܛܝܢܐ، ܠܐ ܡܡܛܝܢܐ، ܐܝܬܠܢ ܐܟܐ ܬܐܠܐ ܕܓܘܗ ܕܝܗ ܘܒܬܪܝܐ ܝܠܗ ܡܡܛܝܢܐ، ܐܘܐ ܦܠܣܬܝܟ ܝܠܗ ܠܐ ܡܡܛܝܢܐ. ܐܝܬܠܢ ܐܟܐ ܚܕ ܕܘܓܡܐ، ܐܝ ܕܘܓܡܐ، ܐܝ محركة، ܫܘܩܐ ܥܒܕܐ مقاومة. ܐܢ ܩܡ ܟܡܚ ܠܗ، ܠܐ، ܗܠܐ ܡܛܝ ܐܟܐ ܠܐ ܦܐܫ ܚܘܕܪܐ ܟܗܪܒܝܐ، ܠܐ ܡܛܝ ܟܗܪܒܐ ܡܢ ܒܬܪܝ ܩܕ ܠܐ ܗܝ ܫܪܚܐ. ܐܢ ܦܬܚܚ ܠܗ ܫܘܩ ܡܛܝ ܬܘܩܦܐ، طاقة، ܟܘܪܬܐ ܟܗܪܒܝܬܐ، ܒܠܗܝ ܟܗܪܒܐ. ܐܝ ܡܘ ܐܡܪܚ ܠܗ؟ ܐܡܪܝ ܠܗ ܒܥܪܒܝ مقاوم، ܒܣܘܪܬ ܐܡܪܝ ܠܗ ܡܥܙܝܢܐ. ܡܥܙܝܢܐ ܡܘܕܝ ܝܠܗ؟ ܗܘܠܐ ܥܪܩܠ ܠܗ ܬܪܥܬܐ ܫܚܘܢܝܬܐ ܐܘ ܡܙܝܥ ܠܗ، ܠܐ ܫܒܩ، ܗܘܠܐ ܡܒܨܪ ܡܬܪܥܬܐ ܓܠܠܐ ܟܗܪܒܝܐ، ܠܐ ܡܟܠܐ ܠܗ، ܠܐ ܡܟܠܐ، ܒܣ ܡܩܠܠ ܠܗ، ܠܐ ܫܒܩ ܡܛܝ. ܡܪܐ ܡܡܛܝܢܐ، ܐܝܟ ܦܪܙܠܐ ܘܢܚܫܐ، ܐܢܝ ܒܬܪܨܐ ܬܐܠܐ ܕܓܘ light. ܘܠܐ ܡܡܛܝܢܐ ܡܐܟ ܦܠܣܬܝܟ، ܐܢ ܡܢܕܝܢ̈ܐ ܠܐ ܫܒܩ ܡܛܝ ܟܗܪܒܐ ܠܐܝܕܢ، ܫܒܩ ܡܛܝ ܓܘ ܫܪܚܐ، ܡܛܝ ܦܐܫ ܬܘܩܦܐ ܘܠܐ ܗܝ ܫܪܚܐ. ܐܝܬܠܢ ܦܐܬܐ 244. ܦܐܬܐ 244. ܡܡܛܝܬܐ ܥܠ ܢܩܝܦܘܬܐ، ܡܡܛܝܬܐ ܥܠ ܣܘܗܘܬܐ. ܡܡܛܝܬܐ ܥܠ ܢܩܝܦܘܬܐ ܡܘ ܝܠܗ؟ ܚܘܕܪܐ ܟܗܪܒܝܐ ܗܘܐ ܓܘܗ ܓܚܠܐ ܚܕ ܡܙܠܐ. ܐܟܐ ܡܘܕܝ ܐܝܬܠܢ؟ ܡܡܛܝܬܐ ܥܠ ܣܘܗܘܬܐ، ܐܝܐ ܐܬܝ فرق ܒܝܢ ܕܐܝܐ ܘܒܝܢ ܕܐܝܐ. ܝܠܗ ܚܘܕܪܐ ܟܗܪܒܝܐ ܝܬܝܪ ܡܙܠܐ، ܝܬܝܪ ܡܙܠܐ ܠܓܚܠܐ. ܐܟܐ ܚܕ ܐܘܪܚܐ ܐܝܬܠܗ ܩܕ ܝܙܠ ܚܝܠܐ ܚܘܕܪܐ ܟܗܪܒܝܐ، ܐܟܐ ܪܒܐ ܐܝܬܠܗ. ܢܩܝܦܘܬܐ ܕܐܟܝ ܝܠܗ؟ دائما ܐܝ إشارة ܒܬܪܝ ܝܠܗ، ܐܝ ܕܒܪܩܐ. ܦܠܛ ܡܢ ܒܬܪܝ، ܡܛܐ ܠܒܪܩܐ، ܡܛܐ ܠܒܪܩܐ ܬܪܝ، ܐܢ ܗܘܝ ܬܠܬܐ ܐܪܒܥܐ ܒܪܩܐ ܘܕܐܪ ܠܒܬܪܝ. ܐܝ ܚܕ. ܐܬܪܝ ܡܡܛܝܬܐ ܒܣܘܗܘܬܐ، ܒܬܪܝ، ܐܙܠ ܒܗܝ ܐܘܪܚܐ ܠܒܪܩܐ ܘܕܐܪ ܠܒܬܪܝ، ܚܕ ܓܗܐ ܐܚܪܬܐ ܡܢ ܒܬܪܝ، ܒܪܩܐ ܠܒܬܪܝ. ܐܟܐ ܐܝ ܠܐ ܝܠܗ ܬܙܝ، ܐܝܐ ܬܙܝ ܩܡܘ؟ ܐܢ ܡܢ ܒܬܪܝ ܐܡܝܪܢ ܚܘܕܪܐ ܟܗܪܒܝܐ لازم ܙܒܪ ܡܛܐ ܡܒܠܚܢ ܒܬܪܝ ܓܘ ܬܐܠܐ. ܐܢ ܩܕ ܠܗ ܒܪܩܐ، ܐܬܐ ܓܚܠܐ ܟܗܪܒܝܐ ܒܟܠܐ ܠܐܟܐ، ܠܐ ܐܙܠ ܕܗܘ ܐܚܪܢܐ، ܟܠܗ ܠܐ ܠܗܝ. ܒܣ ܐܢ ܐܟܐ ܡܡܛܝܬܐ ܥܠ ܣܘܗܘܬܐ، ܩܕ ܠܗ ܐܘܐ ܐܝܬܠܗ ܐܘܪܚܐ ܐܚܪܬܐ ܩܕ ܠܗܝ ܗܘ ܐܚܪܢܐ ܒܪܩܐ. ܐܢܝ ܡܢܝ ܬܪܝ ܒܨܦܝܝ ܝܠܗ، ܡܡܛܝܬܐ ܥܠ ܣܘܗܘܬܐ، ܛܡܘ ܫܒܩ ܓܚܠܐ ܟܗܪܒܝܐ ܒܪܒܐ ܐܘܪ̈ܚܬܐ ܡܙܝܥ. ܓܘ أكثر شي ܓܘ ܒܝܬܘܢ̈ܐ ܐܝܐ ܡܦܠܚܝ. ܩܕ ܐܢ ܚܕ ܒܪܩܐ ܩܕ ܠܗ، ܐܢ ܐܚܪܢܐ ܟܠܗ ܒܪܩܐ ܠܗܝ، ܠܐ ܦܐܫ ܒܝܬܐ ܟܡܝܐ. ܒܣ ܐܢ wire، ܟܠܘܟܘܢ ܚܙܝܬܘܢ ܐܢ wire ܕChristmas، ܚܕ ܒܪܩܐ ܬܒܪ، ܟܠܗ ܒܪܩܐ ܐܚܪܢܐ ܠܐ ܠܗܝ. ܐܝ ܕܢܫܪܐ، ܒܪܩܐ ܕܢܫܪܐ. ܐܢܝ ܒܨܦܝܝ ܡܡܛܝܬܐ ܥܠ ܣܘܗܘܬܐ. ܩܕܝܡܐ ܗܘ ܡܢܕܝ ܕܝܘܚ ܫܪܝܚܐ ܠܗ ܥܝܕܐ ܠܬܢܝܬܐ، ܡܪܝ ܡܘܕܝ ܟܐ ܐܟܠܐ ܘܐܢ ܡܢܕܝܢ̈ܐ. ܐܝܬܠܢ ܕܪܫܐ ܬܠܬܐ، ܡܐ ܝܠܗ ܡܩܢܛܝܣܐ؟ ܡܐ ܝܠܗ ܡܩܢܛܝܣܐ؟ ܦܬܐ 246. ܩܘܡܒܙܐ، ܟܠܢ ܝܕܥܚ ܡܘܕܝ ܩܘܡܒܙܐ، ܝܥܢܝ ܒܘܨܠܐ. ܢܝܫܐ ܡܢ ܚܘܠܦܛܐ ܡܪܐ ܒܠܟܐ ܕܗܘ ܕܒܫܐ ܪܘܫܡܐ ܘܐܣܟܝܡܐ ܡܨܥܐ ܡܩܢܛܝܣܐ ܥܠ ܡܓܕܠܬܢܘܬܘܟ، ܝܥܢܝ ܡܐ ܐܬܝܬ ܡܘܦܠܚܐ ܕܚܝܡܐ ܡܩܢܛܝܣ، ܕܒܫܐ ܕܠܗ ثلاجة، ܡܓܕܠܢܘܬܘܟ، ܡܓܕܠܢܘܬܐ ܝܥܢܝ ثلاجة، ܢܘܬܘܟ ܝܥܢܝ ثلاجوܟ. ܡܩܢܛܝܣ، ܓܘܫܡܐ ܓܪܫ ܥܠܗ ܚܕܟܡܐ ܗܘܠܐ ܘܕܝܠܢܐܝܬ، ܝܥܢܝ أكثرياً. ܦܪܙܠܐ ܘܦܘܠܕ ܡܩܢܛܝܣ ܥܠ ܡܓܕܠܢܘܬܘܟ، ܓܪܫ ܦܘܠܕܐ ܗܝ ܥܠ ܬܪܥܐ ܡܓܕܠܢܘܬܐ ܘܗܘܐ ܢܬܝܦܘܬܐ ܚܝܠܢܬܐ ܟܕ ܬܥܒܕ عبر ورق. ܓܘ ܐܗܐ ܚܘܦܛܐ ܒܬ ܬܪܨܬ ܡܩܢܛܝܣܘܬܘܟ ܕܝܠܢܝܐ ܒܢܝܐ ܥܠ ܥܝܪܢܘܬܐ، ܒܬ ܫܘܕܥܬ ܥܠ ܐܘܪܚܐ ܡܦܠܚܬܐ ܕܩܘܡܒܙܐ. ܒܐܡܪܐ ܐܬܝ ܪܒܐ ܓܗ̈ܐ ܡܓܘܪܒܬ ܡܬܬ ورقة ܠܘ ܚܕ رسم ܚܕ ܡܢܕܝ ثلاجة، ܗܪ ثلاجة ܡܬܘܪܨܬܐ ܦܘܠܕ، ܡܛܚ ܚܝܠܐ ܕܡܩܢܛܝܣ، ܡܢ ܡܩܢܛܝܣ الورق ܠܬܪܥܐ ܕثلاجة، ܒܐܡܪܐ ܡܨܬ ܬܪܨܬ ܡܢ ܡܩܢܛܝܣ ܒܘܨܠܐ ܕܝܘܟ ܡܬ ܣܢܝܩܐ، ܣܢܝܩܬ ܡܚܙܝܬܐ ܢܛܪܢܬܐ، ܡܫܒܟܬ ورقة وقطعة فلين، ܚܘܛܪܐ ܡܩܢܛܝܣܐ ܙܥܘܪܐ، ܝܥܢܝ ܚܡܛܐ ܙܥܘܪܬܐ، ܡܚܛܐ، ܚܝܛܐ ܓܘܪܬܐ ܘܚܡܛܐ ܓܘܪܬܐ، ܟܘܒܐ ܡܢ ܡܝܐ. ܘܣܢܝܩܚ ܚܕ ܡܩܢܛܝܣ ܙܥܘܪܐ. ܚܙܝ ܡܘ ܒܥܒܕܚ؟ ܘܕܐ ܒܘܨܝܐ ܗܘܠܗ ܗܘܝܐ ܐܝ ܒܘܨܠܐ ܝܠܗ، ܐܝܐ ܒܘܨܠܐ ܝܠܗ. ܡܘܕܝ ܥܒܕܐ ܗܘܝܐ ܝܠܗ؟ ܪܣܡܝܐ فلين ܡܩܪܘܛܐ ܥܠ ܨܘܪܬܐ ܕܡܬܠܬܐ ܘܡܬܒܠܗ ܚܡܛܐ ܙܥܘܪܬܐ، ܡܬܒܠܗ ܓܘ ܡܝܐ ܘܡܝܐ ܠܗ ܡܩܢܛܝܣܐ ܩܘܪܒܐ ܕܓܠܣ ܒܫܒܩ ܙܝܥܐ ܐܝܐ ܚܡܛܐ ܡܢ ܪܫܬܐ ܕܚܡܛܐ ܐܫܪܐ ܠܓܪܒܝܐ ܕܡܩܢܛܝܣܐ، ܒܝܕܥܚ ܗܘܠܗ ܓܘ ܓܪܒܝܐ، ܓܪܫܐ ܬܝܡܢܐ، ܝܥܢܝ ܗܘܠܗ ܓܘ ܬܝܡܢܐ. ܝܠܘܦ ܡܩܢܛܝܣܐ ܐܝܬܠܗ ܬܪܝ ܩܛܡ̈ܐ. ܡܩܢܛܝܣܐ ܡܘܕܝ ܝܠܗ؟ ܓܘܫܡܐ ܢܛܐ ܒܚܕܟܡܐ ܗܘܠܐ ܐܝܟ ܦܪܙܠܐ ܘܦܘܠܕ. ܩܛܡܐ ܡܩܢܛܝܣܐ ܡܘܕܝ ܝܢܐ؟ ܐܢ ܬܪܝ ܩܛܡ̈ܐ ܗܘܝ ܓܘܗ ܚܝܠܐ ܡܩܢܛܝܣܐ ܒܘܫ ܓܘܪܐ، ܒܘܫ ܓܘܪܐ ܓܘ ܩܛܡܐ ܕܝܗ. ܡܩܢܛܝܣܐ ܐܝܬܠܗ ܬܪܝ ܩܛܡ̈ܐ، ܓܪܒܝܐ ܘܬܝܡܢܐ. ܓܪܒܝܐ ܝܠܗ ܢܝܫܐ ܕܝܗ N، ܬܝܡܢܐ ܢܝܫܐ ܕܝܗ ܝܠܗ S. ܬܪܝ ܩܛܡ̈ܐ ܡܫܚܠܦܐ. ܟܡܐ ܕܡܩܢܛܝܣܐ ܬܘܪܚ ܠܗ ܗܪ ܒܗܘܐ ܠܗ ܬܪܝ ܩܛܡ̈ܐ، ܓܪܒܝܐ ܘܬܝܡܢܐ. ܐܢ ܥܒܕܚ ܠܗ إطلاق الطاقة نفس ܡܢܕܝ. ܐܝܬܠܢ ܚܝܠܐ ܡܩܢܛܝܣܝܐ، ܚܝܠܐ ܡܩܢܛܝܣܝܐ ܐܝܟܐ ܒܘܫ ܪܒܐ ܝܠܗ؟ ܩܘܪܒܐ ܕܩܛܒܐ ܕܝܗ. ܘܐܝܬܠܢ طاقة مغناطيسية، ܝܗܒܠܢ ܡܐܟ تيارات، ܝܐܡܪܝ ܠܗ ܓܓܠܐ ܡܩܢܛܝܣܝܐ، تيارات مغناطيسية. ܝܠܗ ܪܘܚܐ ܟܪܝܚܐ ܡܩܢܛܝܣܐ ܡܢ ܟܠܗ ܓܒܢ̈ܐ، ܠܐ ܝܠܗ ܡܬܚܙܝܢܐ. ܕܐܟܝ ܒܚܙܚ ܠܗ؟ ܥܕܢܐ ܕܚܕܟܡܐ ܦܪܕܐ ܕܦܪܙܠܐ ܡܒܝܢܝ ܐܢ ܓܓܠܐ ܡܩܢܛܝܣܝܐ ܓܘ ܬܪܘܝ ܩܛܒ̈ܐ. ܐܟܐ N ܘN ܢܦܪܝ، ܠܐ ܕܒܫܝ. N ܘS ܩܛܒ̈ܐ ܚܝܠܢ̈ܐ ܝܢܐ ܢܬܦܝ. ܐܢ ܗܘܝ ܕܡܝܢ̈ܐ ܢܦܪܝ، ܐܢ ܗܘܝ ܡܫܚܠܦ̈ܐ ܢܬܦܝ ܓܘ ܩܛܒ̈ܐ ܡܩܢܛܝܣܝ̈ܐ. ܐܝܬܠܢ ܪܒܐ ܐܘܪ̈ܚܬܐ ܩܢܚ ܥܠ ܡܩܢܛܝܣ. ܐܘܪܚܐ ܩܕܡܝܬܐ ܐܡܝܪܢ ܐܢ ܫܒܚ ܚܕ قطعة ܦܪܙܠܐ ܡܢ ܠܘ ܡܚܛܐ ܒܝܬ ܡܩܢܛܝܣ ܬܪܨܐ ܠܗ ܡܩܢܛܝܣܐ. ܐܘܪܚܐ ܬܪܝ، ܐܘܪܚܐ ܩܕܡܝܬܐ. ܐܘܪܚܐ ܬܪܝ، ܡܩܢܛܝܣܐ ܟܗܪܒܝܐ. ܡܐ ܚܕܬܐ ܝܠܗ ܕܪܚ ܠܗ ܠܚܕ ܦܪܙܠܐ ܘܡܬܚ ܠܗ ܟܗܪܒܐ، ܬܪܨ ܠܢ ܡܩܢܛܝܣܐ ܟܗܪܒܝܐ. ܟܡܐ ܕܡܙܝܕܚܬܐ ܠܗ ܠܦܪܙܠܐ ܘܒܘܫ ܦܐܫ، ܟܡܐ ܕܡܚܪܕܚܬܐ ܠܗ ܠܦܪܙܠܐ ܦܐܫ ܡܩܢܛܝܣܐ ܟܗܪܒܝܐ ܒܘܫ ܚܝܠܢܐ. ܡܘܕܝ ܠܐ ܝܠܗ ܣܦܩ ܕܗܘ ܡܩܢܛܝܣ؟ ܗܪ ܩܛܥ ܠܗ ܟܗܪܒܐ ܕܐܪ ܦܪܙܠܐ. ܐܝܬܠܢ ܡܩܢܛܝܣܐ ܟܗܪܒܝܐ ܡܘܕܝ ܝܠܗ؟ ܡܘܕܝ ܝܠܗ؟ ܦܪܙܠܐ ܓܘܝܐ ܕܠܦܦܐ ܦܐܫ ܩܪܝܐ ܐܬܐ ܠܗ ܝܠܝܦܐ ܚܕܪ ܚܘܛܪܐ، ܐܬܐ ܠܗ ܝܠܝܦܐ ܚܕܪ ܚܘܛܪܐ ܦܪܙܠܝܐ ܡܬܪܨ ܠܗ ܡܩܢܛܝܣܐ ܟܗܪܒܝܐ. ܟܡܐ ܕܗܘܐ ܪܒܐ، ܐܡܝܪܢ ܡܩܢܛܝܣܐ ܒܘܫ ܒܗܘܐ ܚܝܠܢܐ. ܛܐ ܡܘܕܝ ܠܐ ܝܠܗ ܣܦܝ ܠܐ ܦܐܫ ܚܒܝܫܐ ܡܩܢܛܝܣܐ ܟܗܪܒܝܐ ܡܩܢܛܝܣܐ ܥܕܢܝܐ؟ ܛܐ ܡܘܕܝ ܠܐ ܝܠܗ دائمي؟ ܣܒܒ ܡܘ؟ ܣܒܒ ܠܐ ܝܠܗ دائمي.